ମାତ ଫେର। 12 ବାଜଲେ ବି ଛାଡୁ ନା ଆଜି ଗାଁରେ। ଆଗୋ ମୁଇଁ ତ 1 ବାଜେ ବୋଲଛେଁ, ଆର୍ ଜର ନେରୁ ନା କର ବୋଲଛେଁ। ହଏ, ହଏ, ହଏ। କହୁଛେ ତ, ଆର୍ କିମ୍ପାଇ ପଡ଼ିଲ ନାଗ ଫାଶେ ବାବୁ ଲଙ୍କା ଦେଶେ। ସତେ। ଆର୍ କିମ୍ପାଇ ପଡ଼ିଲ ନାଗ ଫାଶେ। ହଁ, ହଁ। ହେଲେ ନନି ଲୋ, କହେମା ପିଲାକେ ନାଇଁ କାଁ କହେବେ ଇହାଦେ କେନ୍ତା କୃଷ୍ଣଚନ୍ଦ୍ର ଭଗବାନ ଯେ। ଇଛେନ୍ କା ଦେଖ ତ। ହଁ, ହଁ। ହେଲେ ବାବୁ ଗୋ, ଆର୍ କିମ୍ପାଇ ପଡ଼ିଲ ନାଗ ଫାଶେ ବାବୁ ଲଙ୍କା ଦେଶେ। କିମ୍ପାଇ ପଡ଼ିଲ ନାଗ ଫାଶେ। ହେଲେ ନନି ଲୋ, ଗୁଟେ କଥା ଲୋ ବନି। କାଁ କଥା ଲୋ? ଆର୍ ଯାହାର ଖଣ୍ଡେ କୋଦଣ୍ଡ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ ଗୋ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ଯାହାର କାନ୍ଧେ କୋଦଣ୍ଡ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ ଗୋ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ସେ କି ବନ୍ଧା ହେବ ନାଗ ଫାଶେ। ସେ କି ବନ୍ଧା ହେବ ନାଗ ଫାଶେ ବାବୁ ଲଙ୍କା ଦେଶେ। କିମ୍ପାଇ ପଡ଼ିଲ ନାଗ ଫାଶେ। ହେଲେ ନନି ଲୋ, ଯେ କି ତ୍ରେତୟା ଯୁଗର ରାମଚନ୍ଦ୍ର ଭଗବାନ କୋଦଣ୍ଡଧାରୀ, ସେମାନେ କେନ୍ତା କରି ନାଗ ଫାଶ ଅସ୍ତ୍ରରେ ବନ୍ଧନ ହେବେ? ହଏ ତ, ମା। ନାଇଁ ହେଇପାରେ। ହଏ ତ। ହେଲେ ଗୁଟେ କଥା ଲୋ ବନି। କାଁ କଥା ଲୋ? ଏଁ? ହଁ। କହିଦେମି ନାଇଁ କାଁ? ହଁ। ଆର୍ ସେ ନାଗ ଫାଶ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତଙ୍କୁ ଗୋ, କେ ଦେଲା ଇନ୍ଦ୍ରଜିତଙ୍କୁ? ସେ ନାଗ ଫାଶ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତଙ୍କୁ ଗୋ, କେ ଦେଲା ଇନ୍ଦ୍ରଜିତଙ୍କୁ? ଏ ବିପିନ ପରେ ମୋର ସନ୍ଦେହ ଆସେ। ପୂର୍ବେ ରହିଥିଲା କାହାର ପାଶେ। ପୂର୍ବେ ରହିଥିଲା କାହାର ପାଶେ ବାବୁ ଲଙ୍କା ଦେଶେ। କିମ୍ପାଇ ପଡ଼ିଲ ନାଗ ଫାଶେ। ହେଲେ ନନି ଲୋ, ଏ ନନି, ଇ କଥା ଯଦି କହିପାରବେ ବୋଇଲେ, ହଏ। ପିଲାକେ ଆମେ ବିଶ୍ୱାସ କର୍ମା, ଆକ୍ଚୁଆଲି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଲିକରି ଯ କହେବ ଯ। ହଏ, ହଏ, ବାବୁ ଗୋ, ବାବୁ। ମୋର୍ ବହୁତ୍ କଥା ପଚରାଲେ, ଇ କଥା ଯଦି କହେବ ବୋଇଲେ ବିଶ୍ୱାସ ଲାଗ୍ବା, ନହେଲେ ବିଶ୍ୱାସ ନି ଲାଗେ ଗୋ। ବୁଝିଲ? ସଖା, ବୁଝିପାରିଲ? ସେଇ ତ୍ରେତୟା ଯୁଗରେ ରାମ ଅବତାର ଯେତେବେଳେ ହେଇଥିନି, ସେ ଇନ୍ଦ୍ରଜିତ ତମକୁ ନାଗଫାସ ଅସ୍ତ୍ରରେ ବାନ୍ଧି ଦେଇଥିଲା। ସେ ନାଗଫାସ ଅସ୍ତ୍ର ଇନ୍ଦ୍ରଜିତ କେନୁ ପାଇଥିଲା? ଆର୍ ପୂର୍ବରେ କାର ପାଖେ ଥିଲା, ଆର୍ ଇନ୍ଦ୍ରଜିତକେ କିଏ ଦେଇଥିଲା? ହଁ ତ, ଯେତେବେଳେ ତମର ବିଷ୍ଣୁ ଅବତାର ହେଇଥିଲା, ସେତେବେଳେ ସେ ଅନନ୍ତ ନାଗରେ ଶଯ୍ୟା କରିଥିଲ। ହଁ। ହେଲେ ତ୍ରେତୟା ଯୁଗରେ କେନ୍ତା କରି ତମେ ଏଡ଼କି ଏଡ଼କି ନାଗ ଥି ବନ୍ଧା ପଡ଼ଲ, ହେ କଥା କହେବ। ହେଟା ତ। ନାହେଲେ ତମର ଦିନେ କେ ମୋର୍ ଦିନେ ହେବା। ହେଇଯାଉ ରେ 2-3 ଦିନ। ନାଇଁ କି ନାଇଁ? ହେ, କହ, କହ। ବାବୁରେ, ତାହେଲେ କହିଦେମା। ହଁ। ଆଗ ସମୁଦ୍ର ମନ୍ଥନ ଘଣା କାଳେ ଅନେକ ଦ୍ରବ୍ୟ ଗତ ବାହାରିଲେ। ହଁ, ହଁ। ଅମୃତକୁ ଦେବେ ବାଣ୍ଟି ଖାଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ ଯେ, ଆଗ ଲକ୍ଷ୍ମୀଙ୍କୁ ଯେ ନାରାୟଣ। ହଁ, ହଁ। ଆଗ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ। ସୁବର୍ଣ୍ଣ ନେଲେ ବରୁଣ ହେ ସୁଜନ, ଶୁଣ ଦେଇ କରି ମନ। ସଖା, ସମୁଦ୍ର ମନ୍ଥନ ଯେତେବେଳେ ହେଇଥିଲା, ବେଶ ବେ। ପ୍ରଥମରେ ଅମୃତ ବାହାରିଥିଲା। ସେ ଅମୃତକୁ ଦେବଗଣ ମାନେ ବାଟିକିରି ଖାଇଲେ। ଦୁଇ ନମ୍ବରରେ ଐରାବତ ହସ୍ତି ବାହାରିଲା। ହଁ, ହଁ। ସେ ଐରାବତ ହସ୍ତିକୁ ଇନ୍ଦ୍ରଙ୍କୁ ଦେଇଦେଲେ। ହଁ, ହଁ। ତିନି ନମ୍ବରରେ ଲକ୍ଷ୍ମୀ ବାହାରିଲେ। ସେଇ ଲକ୍ଷ୍ମୀକୁ ବିଷ୍ଣୁ ବିବାହ ହେଲେ। ଏବଂ ଚାରି ନମ୍ବରରେ ଚନ୍ଦ୍ର ବାହାରିଲେ। ସେଇ ଚନ୍ଦ୍ର ଶିବଙ୍କର ମସ୍ତକରେ ଧାରଣ କଲେ ଶିବ। ପାଞ୍ଚ ନମ୍ବରରେ ସୁନା ବାହାରିଲା। ହଁ, ହଁ। ସେଇ ସୁନାକେ ବରୁଣଙ୍କୁ ଦେଇଦେଲେ। ଆଚ୍ଛା, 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 ଆଚ୍ଛା। ଯେତେ ସମୁଦ୍ର ମନ୍ଥନ ବାହାରୁଥାଏ, ହଁ, ସବୁ ଦେବଗଣ ମାନେ ଭାଗ ବଟା କରି ନେଇ ଯାଉଥନ୍। ହେଲେ ଜଣେକେ ନେଇ ଦଉଥନ୍। କାହାକେ? ଆଗ ବାସୁକୀର ପତ୍ନୀ ଗୋ ମନସା ଜାଣ, ଆଗ ବିଚାର କରିଲା ତା ହୃଦୟ ମଧ୍ୟେ। ମୋ ସ୍ୱାମୀକୁ ନେଇ ବାନ୍ଧିଲେ ପର୍ବତେ, ଆର୍ ଜ୍ୱାଳ ଟାଳିଲେ ଦେବାସୁର ଯେତେ ଯେ, କିଛି ବି ତ ଦେଲେ ନାହିଁ। ଆଗ ତେଣୁ ପ୍ରତିଶୋଧରେ ନିଶ୍ଚୟ ନେବି ବୋଲି। ଆଗ ତେଣୁ ପ୍ରତିଶୋଧ ନିଶ୍ଚୟ ନେବି ବୋଲି ନାଗପାଶ ତିଆରିଲା ରେ ଛୟଲା, ଅତି ଯତ୍ନେ ରଖିଥିଲା ଗୋ। ସଖା, ବାସୁକୀ ସର୍ପଙ୍କର ପତ୍ନୀ ହଉଛେ ମନସା। ବେଶ। ଆର୍ ସେଇ ବାସୁକୀ ସର୍ପକେ ନେଇକରି ସେ ପର୍ବତେ ବାନ୍ଧି ବାନ୍ଧିକିରି ଘିଚିଥିଲେ। ହଁ, ହଁ। ନାଇଁ କି ନି? ସଖା, କାଁ ବୋଇଲେ ଜାନଛ? ସେ ବାସୁକୀ ସର୍ପଙ୍କର ପତ୍ନୀ ମନସା କାଁ ବୋଇଲା? କାଁ ବୋଇଲା? ହେ ବିଷ୍ଣୁ, ତୁମେ ଯଦି ମୋର ସ୍ୱାମୀକେ ନେଇକି ସେ ପର୍ବତେ ଘିଚି ଘିଚି ବାନ୍ଧିଛ, ଆର୍ କିଛି ଖାଦ୍ୟ ପଦାର୍ଥ ନାଇଁ ଦେଲ, ରହେ ବିଷ୍ଣୁ, ସିଓର ପ୍ରତିଶୋଧ ନେମି ବୋଲି କରି ଗୁଟେ ନାଗପାଶ ଅସ୍ତ୍ର ତିଆରି କରି ରଖିଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତେଣୁ କାଣା ହେଇଛେ? କାଁ ହେଇଛେ ଗୋ ବାବୁ? ଆଗ ସତ୍ୟ ତ୍ରେତା ଯୁଗ ଆଗତ, ଆଗ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ମନସାର୍ଯ୍ୟଙ୍କୁ ବିବାହ ହେଲା ତ, ବାସୁକୀର ଝିଅ ଗୋ ନାମ ପ୍ରମୀଳା। ଇନ୍ଦ୍ରଜିତ ତାଙ୍କୁ ବିବାହ ହେଲା ଗୋ ଯୌତୁକ ଭାବରେ ଜାଣ। ଆଚ୍ଛା, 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 ଆଚ୍ଛା। ଆଗ ନାଗପାଶ ଅସ୍ତ୍ର ଗୋ ମନସାଣୀର ଇନ୍ଦ୍ରଜିତ ହସ୍ତେ ଦେଲା ରାଜବାଲା ରେ, ବୁଝ ମନ ବଛଇଲା। ବାବରେ, ସେ ବାସୁକୀ ସର୍ପଙ୍କର ପତ୍ନୀ ମନସା, ସେଇ ମନସା ଏକା, ସେ ମନସା କାଣା କରିଥିଲେ? କଲେ। ତାଙ୍କର ଝିକେ ବିବାହ ଦେଲେ ଇନ୍ଦ୍ରଜିତକେ। ବେଶ ବେ। ଯେତେବେଳେ ଇନ୍ଦ୍ରଜିତକେ ବିବାହ ଦେଇଛନ୍, ସେ ଇନ୍ଦ୍ରଜିତ ନାଗପାଶ ଅସ୍ତ୍ର ମନସାନୁ ପାଇଥିଲା, ମାନେ ଯୌତୁକ ଦେଇଥିଲେ। ଆଚ୍ଛା, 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 ଆଚ୍ଛା। ହଁ। ହଁ, ନାଗପାଶ ଅସ୍ତ୍ର ମାନେ ବି ଯୌତୁକ ଦଉଛନ୍। ହଁ, ହଁ। ଆଗ ବାବୁ। ସେଟା ଗୁଟେ ଥିଲା। ହଁ, ହଁ। ଆର୍ କହିଥିଲେ ଗୁଟେ କଥାଟେ, ବାବୁରେ ମହାଅସ୍ତ୍ର ଆର୍ ଯତ୍ନ ରଖିଥିବ। ଆହା, ବିଷ୍ଣୁ ସଙ୍ଗେ ଦିନେ ଯୁଦ୍ଧ ହୋଇବ। ଆଚ୍ଛା। ପ୍ରହାରିବ ବେ ମହାଶର। ହଏ, ହଏ। ନିଶ୍ଚୟ ବନ୍ଧା ଯିବ ସେ ଚକ୍ରଧର ଯେ। ଆଗୋ ତେଣୁ ବନ୍ଧା ଗଲି ଧନ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ବିଶ୍ୱାସ ହେଲେ ଗୋ ଯାଇ ନ ଦେଖିବ। ହଁ, ହଁ। ଯୋଗ ବଶିଷ୍ଠ ରାମାୟଣରେ ଶୟନୀ ଏ ପଦ ଯୋଡ଼ିଲେ ବିପିନ। ତ ସଖା, ମାଇଁ ହରକେ କହ, ଇହାଦେ ହେଲା ବେଲେ କବାଟଟା ଖୋଲିଦେବେ। ଆଗୋ ହେଲା କେ? ଏ ବାବୁ, ଖୋଲିଦେମି। ହଁ, ନନି ପିଲାକେ ତମର ମନେ ମନେ ଖୋଲିଦେବ କା? ହେଲା କାଁ ଯେ, କହିଲେ କାଁ ସତ କଥା? କି ହେବାଟା ହେଲା, ତମର ମନେ ମନେ ତମେ ଖୋଲିଦେବ। ତ ଗୋ, ଆମେ ଆଜି କାଏଁ ଉପଲକ୍ଷେ ଆସିଛୁ ଏନକେ? ଇଟା ଦଶହରା ଉପଲକ୍ଷେ। ଆମର ସେ ଭଉଣୀ, ଆମର ଦିନେଶ ଶିଶୁପୁତ୍ର, ସେ ଭାଇଙ୍କୁ ରାଧାକୃଷ୍ଣଙ୍କ ଟିକେ ପରିମୟ ଦେଇଥାନ୍ତୁ ଆନନ୍ଦ ଦେବାର। ସେହି ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘାଡ଼ି ରଖିଥାନ୍ତୁ ଆନନ୍ଦ ଦେବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ଏ ବାବୁ, ଏ, ଖୁଲିଦେମା କାଁ ବୋଲୁଛେ? ତମେ କାଣା ଖୁଲବ? ନାଇଁ ପାରେ। କେନ୍ତା? ତମେ ଖୁଲଲେ ଆମକୁ ଭଲ୍ ନି ଲାଗେ। ଏ, ମୁଇଁ ହେଲା ବୋଲି ବିଶ୍ୱାସ କରି ଖୁଲିଦେମା ବୋଲୁଥିଲି। ନା କନ ନା? ହଏ ଗୋ। ହଏ। ତମେ ଖୁଲଲେ ଆମକୁ ଭଲ୍ ନି ଲାଗେ। ହଏ, ଆମେ ଖୁଲମୁ। ହେଟା ନାଇଁ ପାରେ, ତମେ ଫିରି ଯନ, ଯା ହେଲାନ ହେଲାନ। नो फिरेंगा। ଲୁକେ ବାକେ କାଁ କରବେ? ଯେନ୍ତା ଆଇଛୁଁ, ହଁ। ତମର ଘରକେ ହେନ୍ତା ଢୁକମୁ, ହଁ, ଖାଇମୁ, ପିଇମୁ, ହଁ। ଆର୍ ଭିତରେ ଶୁଇମୁ ଆର୍ ଯିମୁ। କାଁ ଗୋ? ଯେ ସଖା, ଆମେ ସେ ଭଉଣୀ ମଙ୍କର, ହଁ। ଭଉଣୀ ମଙ୍କର ଭାଇଜୁତା ଉପଲକ୍ଷେ ଆମେ ଆସିଛୁଁ। ବେଶ, ବେଶ। ତ କିଛି ଆମେ ସେଇ ଉପରକେ ଟିକେ ଆଲୋଚନା କରିକରି ଯିବାକେ ପଡବା। ପଡବା ଆଜ୍ଞା। ତ ବାବୁ, ହଁ। ପୂର୍ବରେ କିଏ ଭାଇଜୁତା କରିଥିଲା? କରିଥିଲା। ଆର୍ କାଁ ଥିଲେ ମା ଦୁର୍ଗାଙ୍କୁ ପୂଜା କରୁଥିଲେ। ବେଶ, ବେଶ। ନାଇଁ କି ନି? ଆହେ ଶୁଣ ଶୁଣ ଗୋ, ଆର୍ ସୁଖ ଜନ, ଆଜ୍ଞା ଦେଇ କରି ମନ। ହଁ, ହଁ। ଆହେ ଶୁଣ ଶୁଣ, ଆର୍ ସୁଖ ଜନ, ଏ ଆଜ୍ଞା। ଆଜ୍ଞା ଦାଇ କହନି ମନା। ସତେ। ଆର୍ କଲି ଯୁଗେ ମା ଦୁର୍ଗାଙ୍କୁ, ଆଇ କଲି ଯୁଗେ ମା ଦୁର୍ଗାଙ୍କୁ, ଏ ସତେ କରିଲେ ପାଳନ। ପୂର୍ବେ କିଏ ମା ଦୁର୍ଗାଙ୍କୁ ଆର୍ ସେବା କରିଥିଲା? ଆହା ସେବା କରି କି ଫଳ ଯେ ଆହା ପ୍ରାପ୍ତ ହୋଇଲା? ଦିନେ କୃଷ୍ଣ ଜରାସଣ୍ଢ ଏ ସଙ୍ଗେ ଯୁଦ୍ଧ କରୁଥିଲେ। ଆଗ କୃଷ୍ଣ ନ ପାରିବାକୁ ଯେ ଆଜ୍ଞା ହୋ ଦୌଡ଼ି ପଲାଲେ। ଦିନଟେ କାଣା ହେଇଛେ? କାଣା ହେଇଛେ? ଦିନଟେ ଜରାସଣ୍ଢ ଏବଂ କୃଷ୍ଣଙ୍କର ଯୁଦ୍ଧ ଚାଲଲା। ବେଶ ବେ। ଯେତେବେଳେ କି ଯୁଦ୍ଧ ଚାଲିଛେ, ଚାଲିଛେ। ସେଇ ସମୟରେ ଜରାସଣ୍ଢ ଏବଂ ଯୁଦ୍ଧ କରୁଛନ୍। ହଁ, ହଁ। ବହୁତ ବେଳ ତକ ଯୁଦ୍ଧ କଲେ, ଲାଷ୍ଟକେ କୃଷ୍ଣ ନାଇଁ ପାରଲେ ଜରାସଣ୍ଢକେ। ହଁ, ହଁ। ଯେତେବେଳେ କି ନାଇଁ ପାରଲେ, କୃଷ୍ଣ ଦୌଡ଼ି ଦୌଡ଼ି ପଲାଲେ ଲୁଚବାର ଲାଗି। ହଁ, ହଁ। ଜରାସଣ୍ଢ ପଛେ ପଛେ କୁଦାଲା ହେତକେ। କୃଷ୍ଣକେ କୁଦଉଛେ ଭାବ। କୃଷ୍ଣକେ? ହଁ, ହଁ। ବାହ। ଯେତେବେଳେ କୁଦାଲେ, କୁଦାଲେ, କୃଷ୍ଣ କାଣା କରମି ବୋଇଲେ, ସଖା, ଆଗ କିଛି ଦୂର ଅନ୍ତେ ଗଲା, ଏ କୃଷ୍ଣ ଦ୍ୱାରିକାକୁ ଗଲେ। ସତେ। ଜଳ ଘେରି ଅଛି ମଧ୍ୟେ ସତେ ଦ୍ୱାରିକା ପୁରୀରେ। ଆଗେ ସହସ୍ର ଯୋଜନ ଶତ ହୋ ଦ୍ୱାରିକା ତାର ନାମ। ଆଗ ସେ ଜାଗାରେ ଲୁଚିଲେ ପ୍ରଭୁ ନାରାୟଣ। ସଖା, ସହସ୍ର ଯୋଜନ ଦ୍ୱାରିକା ତାର ନାମ, ଜଳମଗ୍ନ ଘେରିକିରି ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେନେ ଦ୍ୱାରିକା ପୁରୀ ଅଛେ। ବେଶ, ବେଶ। ତ କୃଷ୍ଣ ସେନକେ ଯାଇକି ଲୁକି ଦେଲେ। ହଏ, ହଏ। ହେଲେ ଆର୍ ଗୁଟେ କଥା। ଆଜ୍ଞା। ଯଦି ତମକୁ ଜର ଆନୁଛେ ବେଲେ ତମର ଘରର ଲୋକ, ହଁ, ତମର ଫ୍ୟାମିଲି ସମସ୍ତେ ଚିନ୍ତାରେ ପଡ଼ି ଯାସନ୍। ବାଃ, 5 ମାସ ତ ହାଁଡ଼ ନି ବସନ୍। ହାଁଡ଼ ନି ବସନ୍। ହଁ। ତ ସଖା, ଯେ କି ଜଗତ କର୍ତ୍ତା ବିଷ୍ଣୁ, ଯେ କି ସୃଷ୍ଟି ଆତଯାତ କରୁଛନ୍, ସେ ଯଦି ବିଷ୍ଣୁ, ସେ ଜଗତ କର୍ତ୍ତା, ତାହାକେ ଫେନ୍ ଜରାସଣ୍ଢ କୁଦେଇ ନେଇଛେ, ନି ମାରି ପାରଲେ ଯେ। କେଡ଼େ ଦୁଃଖର କଥା ଦେଖ। କେଡ଼େ ଦୁଃଖର କଥା। ହଁ। ସେନେ କିଏ ଥିଲା? ମୋର ଭଉଣୀ ଦ୍ରୌପଦୀ ଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ଆଗୋ ଦ୍ରୌପଦୀ ମନରେ ଭାବି ଆର ଅନେକ ଚିନ୍ତାରେ। ଆଗୋ ଜଗତ କର୍ତ୍ତା ହାରିଗଲେ ସାମାନ୍ୟ ଅସୁର କଳେ। ଆଗୋ ତହୁଁ ସୁଭଦ୍ରା ଗୋ ମାଗି ଆର ବିଚାର କରିଲା। ଆଗୋ ମା ଦୁର୍ଗା ବୋଲି ସତେ ଆଗେ ପ୍ରଥମେ ପୂଜିଲା। ଆମର ସେ ଗୌତମ ଭାଇ ଶିଶୁପୁତ୍ରଙ୍କୁ, ହଁ, ରାଧା କୃଷ୍ଣଙ୍କ ଟିପରେ আমায় ଦେଇଥାନ୍ତୁ ଆନନ୍ଦ ଏକବାର। ହରି ବୋଲ। ସେହି ମା ସୁରେଶ୍ୱରୀ ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଏକବାର। ହରି ବୋଲ। ଏହିପରି ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ନିଅନ୍ତୁ ଆନନ୍ଦ ଏକବାର। ହରି ବୋଲ। ତ ସଖା, ଯେତେବେଳେ ଦ୍ରୌପଦୀ ଚିନ୍ତା କଲା ଯେ କି ଜଗତ କର୍ତ୍ତା ବିଷ୍ଣୁ, ବେଶ ବେ। ସେ ଯଦି ଆଜି ସାମାନ୍ୟ ଜରାସଣ୍ଢ ନେ ମୋର ଦାଦା ହାରିଗଲା, ରାଇଟ୍। ହେ ପ୍ରଭୁ ଭଗବାନ, ହେ ନାରାୟଣ ବିଷ୍ଣୁ, ପ୍ରଭୁ। ହଁ। ତୁମେ ବିଷ୍ଣୁ ଅବତାର ହେଇକିରି ହେଲେ କାଣା ଲାଭଟା ଦେଲା? ରାଇଟ୍। ବୋଲି କରି ସେ ମା ଦୁର୍ଗାଙ୍କର ପାଖକେ ଯାଇକିରି ପୂଜା ଆରମ୍ଭ କରିଥିଲେ। ପ୍ରଥମେ ଦ୍ରୌପଦୀ ପୂଜା ଆରମ୍ଭ କଲେ। ବେଶ ବେ। କେତେ ଦିନ ପର୍ଯ୍ୟନ୍ତ? ହଁ। ସଖା, ଆଗ ଏକ ଦିନ, ଆଗ ଏକ ରାତି ପ୍ରଥମେ ପୂଜା ଆରମ୍ଭିଲେ। ସତେ। ଆଗ 9 ଦିନ ପର୍ଯ୍ୟନ୍ତ ଗୋ ସେଇ ପୂଜାରେ ବସିଲେ। ବାଃ। ତେଣୁକରି ନବରାତ୍ରି ପୂଜା କରସନ୍। ବେଶ ବେ। ସେଟା ମହାଦୁର୍ଗା। ଆଚ୍ଛା, ଆଚ୍ଛା। ବାବୁରେ, ଆଗ ତେଣୁ କରି ମହାଦୁର୍ଗା ଏ ବୋଲି ପୂଜା ଆରମ୍ଭିଲେ। ମୋର ଭାଗିର ଜୟ ହେଉ ଗୋ ବୋଲି ମାତା ଡାକ ଦେଲେ। ଆଗ ତ୍ରେତୟାରେ ଆରେ ମୋର ଭାଗିକୁ ଗୋ ମା, ଏ ତୁଇ ଦେଲୁ ଦର୍ଶନ। ତୋର ଆଶୀର୍ବାଦ ମାରିଥିଲେ ସେହି ଯେ ରାବଣ। ହେ ମା ଦୁର୍ଗା, ହେ ମା ଦୁର୍ଗେ ଦୁର୍ଗତି ନାଶିନୀ ମହିଷମର୍ଦ୍ଦିନୀ ମା, ତୁଇ ତ୍ରେତୟା ଯୁଗରେ ମୋରି ଭାଇଟା ଶୁନିଥିଲୁ ବୋଲିକିରି ରାବଣ ରଥରୁ ପଲେଇ ଆଇଲୁ ବୋଲିକିରି ମୋର୍ ଭାଇକେ ମାରି ପାରିଲୁ। ରାବଣ ରଥରେ ମା ଦୁର୍ଗା ବି ଥିଲେ। ରାବଣ ରଥକେ ରାବଣ ସେ ତାର ରଥେ ବସିଥିବା ତ କିଏ ମାରି ନି ପାର। ବାବୁରେ, ତ ମା ଦୁର୍ଗାଙ୍କୁ ଯେତେବେଳେ ରାମଚନ୍ଦ୍ର ସ୍ମରଣା କରିଥିଲେ, ସେହି ସମୟରେ ମା ଦୁର୍ଗା ସେଇ ଦେଖିକରି, ସବୁ ପରିବେଶ ଦେଖିକରି ମା ଦୁର୍ଗା ସେଇ ରଥରୁ ଛାଡ଼ି ଦେଇଥିଲେ ମଧ୍ୟ ରାମଚନ୍ଦ୍ରକୁ ଆଶୀର୍ବାଦ କରିଥିଲେ ଯେ ରାମଚନ୍ଦ୍ର ମାରି ପାରିଥିଲେ ରାବଣକେ। ହେନ୍ତା ଗୋ ମା, ଆଜି ମୋର୍ ଭାଇକେ ଆଶୀର୍ବାଦ ଦେଖି ମୋର୍ ଭାଇକେ ଉଭା ହ ଯେ, ମୋର୍ ଭାଇ ଏ ଜରାସଣ୍ଢକେ ମାରବା ବୋଲିକରି ପ୍ରଥମେ ଏକ ଦିନ ଏବଂ ଏକ ରାତି ପର୍ଯ୍ୟନ୍ତ ପୂଜା କରିଥିଲେ। ଭାଇଙ୍କର ଲାଗି ପୂଜା କରିଥିଲେ ବୋଲିକରି ଆମେ କଲି ଯୁଗେ କାଣା କନା, ତାହାକେ ଆମେ ଭାଇ ଜଉତିଆ ବୋଲି ପାଳନ କନା। ମାନୁଛାଁ। ଭାଇ ଜଉତିଆ ବୋଲି ପାଳନ କନା। ବେଶ, ବେଶ। ବାବୁରେ, ତେଣୁ କାଣା ହେଇଛେ? କାଣା ହେଇଛେ? ସେ ଭାଇ ଜଉତିଆ ବୋଲି ତେଣୁ କରି ପାଳନ କନା ଆମେ କଲି ଯୁଗରେ। କେନ୍ତା ବେଲେ? ହଁ। ଆମେ ନିଜର ମା ବୁଆ କିଏ? ନିଜର ମା ବୁଆ। ନିଜର ମା ବୁଆ, ମା ବୁଆ। ତ ମା ବୁଆ ସରି ସାରିଲା ପରେ ମା ବୁଆ ଆର୍ କିଏ? ଆର୍ କିଏ? ନିଜର ଦଦା। ହଁ। ସେନେ ଆର୍ କେହି ନି ଥାଏ। ବେଶ, ବେଶ। ଆର୍ ନିଜର ଭଉଣୀ ମାନେ ଯେନ୍ ଆମେ ବଟେଇ ଦଉଛୁଁ, ବଟେଇ ଦେଇକରି ଯଦି ଘରକେ, ମା ଘରକେ ଆଇମି ବେଲେ ସେ କାର୍ ମୁହଁକେ ଦେଖିକରି ଆସି? ଆର୍ କାର୍ ମୁହଁକେ? ଦଦା ଭାଇର ମୁହଁକେ। ଦଦା ଭାଇର ମୁହଁକେ ଦେଖିକରି ଆସି ଯେ ମୋର୍ ମା ବୁଆ ବଞ୍ଚିଛନ୍ ତାଲ୍ ବୋଲି। ବେଶ, ବେଶ। ତ ସଖା, ତେଣୁ କରି କାଣା ହେଇଛେ? ହେଇଛେ। ତେଣୁ କରି ଏଇ କଳି ଯୁଗ ମଧ୍ୟରେ ସେ ଦ୍ରୌପଦୀ ପୂଜା କଲେ ବୋଲି, ଭାଇଙ୍କର ପାଇଁ ପୂଜା କଲେ ବୋଲିକରି ଆମେ କଳି ଯୁଗରେ ତାହାକେ ଭାଇ ଜଉତିଆ ପୂଜା ପାଳନ କନା। ଆଚ୍ଛା, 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 ଆଚ୍ଛା। ହେଲେ ପ୍ରଥମରେ ଦୁବ ପତ୍ର ଦ୍ରୌପଦୀ 100ଟା ଦେଇଥିଲେ। ହଁ, ମିଲା। ସେ 100ଟା ଦୁବ ପତ୍ର କାଁ ଥିଲା କି ଦେସନ୍? କାଁ ହେଲା ଯେ? ଆହା, 100 ବର୍ଷ ଆର ଆୟସ ଯେ ଆରେ ହେଉ ଭାଇ ମୋର। ଆହା, 100 ବର୍ଷ ଆୟସ ଯେ ଆରେ ହେଉ ଭାଇ ମୋର। ଆହା, ଦୀର୍ଘଜୀବୀ ରହିଥାଉ ଆରେ ହେଉ ମହିଭାର। ଆଚ୍ଛା। ଆର୍ ଗୁଟେ କଥା ସଖା, 100ଟା ଦୁବ ପତ୍ର ତ ଚଢ଼ାସନ୍। ବେଶ, ବେଶ। ହେଲେ ସେ 100ଟା ଦୁବ ପତ୍ର ଯେ ଚଢ଼ାସନ୍, 100 ବର୍ଷ ମୋର୍ ଭାଇ କିଛି ନି ହଉ ବୋଲିକରି ଆମେ କଲି ଯୁଗେ ପାଳନ କନା। ହଏ ହୋ। ତ ସଖା, ହଁ। ଆର୍ ଗୁଟେ କଥା କହି ଦଉଛେଁ। କାଣା ଆଜ୍ଞା? ଦୁବ ପତ୍ର ଟିକେ କଣା ଥିଲେ ବି କି ଫଟା ଟିକେ ଥିଲେ ବି ଦୁବ ପତ୍ର ପେଣା ନି ବାନ୍ଧବେ। ନି ଆନବାର କଥା। ନି ଆନବାର କଥା। ରାଇଟ୍। ହେଲେ ଦୁବ ପତ୍ର ଯେନ୍ତା ଦିଶୁଥିସି, ସବୁବେଲେ ଲହସା ହେଇକରି ଦୁବ ପତ୍ର ଯେନ୍ତା କି ତାର ଦୁଃଖ କଷ୍ଟ କିଛି ନି ଥା, ହେନ୍ତା ମୋର୍ ଭାଇକେ ଦୁବ ପତ୍ର ଭଲିଆ ରଖିଥିବୁ ଗୋ ମା ବୋଲିକରି। ବାବୁରେ, ମା ଦୁର୍ଗାଙ୍କୁ ପୂଜା କରିଥିଲା। ଆଗୋ ମହାକାଳିକା ପୁରାଣେ ଆରେ କଥା ପ୍ରମାଣ। ଆରେ ତେଣୁ କରି କଳି ଯୁଗେ ଏ ଭାଇ ଜୁତିଆ କରିନ। ବାବୁରେ, ଏଛେନ୍ ମାଇଁ ଘରକେ କହ ଯେ, ତୁମର ଭାଇ ଜୁତିଆ କଥା ତୁମକୁ କହିଦେନୁ ଘା, ଏନ୍ତା କରି ଭାଇ ଜୁତିଆ କରବ ବୋଲି କରି। ହେଲା ବେଲେ କବାଟଟା ଖୋଲ ବୋଲ। ଏ ମା, ଖୋଲି ଦିଅ। ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲେ। ଆର୍ କବାଟ ଭାଙ୍ଗିଣ ପଶିଲେ ଶ୍ରୀକୃଷ୍ଣ। ଆହେ ରାଧିକା କୂଲେ ବସିଲେ। ମୁଇଁ ମୁଡ଼ିଆଟେ ମାରୁଛେ ଗୋ। ଭଲେ ତ ଗୋ ମିତମା, 20-30ଟା ଛୁଆ ପୁତା ହନ୍। ଭଜ ଭାଗି ରାଧେ ରାଧେ ଶ୍ୟାମ, ଭଜ ଭାଗି ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତା ଶ୍ୟାମ। ଭଜ ଭାଗି ରାଧେ ରାଧେ ଶ୍ୟାମ, ଭଜ ଭାଇ ହୋ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ରାଧା କୃଷ୍ଣ ନା ଗାଉଥିଲେ। ରାଧା କୃଷ୍ଣ ନା ଗାଉଥିଲେ। ରାଧା କୃଷ୍ଣ ନା ଗାଉଥିଲେ। ରାଧା କୃଷ୍ଣ ନା ଗାଉଥିଲେ। ନାଇଁ ଛୁଇଁ ପାରେ। ଭଜ ଭାଇ। ସୀତାରାମ।